थिला बुधवार तो मुझे भाविली मार्केट को जापारे तो से आज मुझे भाविली कि घरे किसी अंडा थिला तो आज मुझे अंडा तरकारी करने को जाऊँगी। तो अंडा तरकारी केमी कराब मुझे किसी से आइडिया देवी आ प्रथम पा नहीं गली अंडा चार्टा पकईदेली आउ प्रेसर कुकर आलू दुटा बर पकईदे जो आम अंडा तरकारी करवा तो भजा कंचा आलू दे पारानी कि आलू सीझे कले भल मजा लगे खाया देखिपारे मु अंडा तरकारी बर्तमान सामग्री किसी नहीं जाइए। यहाँ हूँ बाटिया पियाज टे बड़ बड़ी काटी आ रसुण टिके किछि अदा किछि सुखला लंका मुझे मात्र 5 ରୁ 6 खंड मुझे राग स्पाइसी खाए बेसी भल पाए तो मुझे 5 ରୁ 6 खंड नहीं आप कम स्पाइसी खाया भल पाऊे ताल आप कम नहीं करें 3-4 खंड लंका पकड़ आप तो मु बर्तमान जाऊँ मसला बाटिया जाऊँगी। देखो यही इंग्रेडिएंट्स आउ किछि आउ टिके जीरा मध्य से पकईदे पियाज गला रसुण गला अदा टे पकईदबा सुखला लंका पकईदे आउ टिके जो बचुआ जीरा पकईदबा मसला मोर पूरा बाटी के रेडी है बर्तमान आम छोटिया पात्र को ढालीदे तापर जो मसला लगी या कौन फोपाड़दे ना टिके हल्का पानी मसला पानी रखीदेली जो आम मसला कषा से टाइम पानी दे दी हल्के हल्के ही कषा है। बर्तमान देखो आम अंडा सीझी जाइए आप प्रेसर कुकर अंडा देवे बेसी सीटी देवेनि मात्र 2 ରୁ 3टा सीटी देवे बेसी देवेनि कारण अंडा फिटिज नष्ट हो 2टा 3टा दे परफेक्ट सीझी जाइए अंडा आप मु बर्तमान देखो अंडा केमी सीझी परफेक्ट किए अच्छा प्रेसर कुकर करती किए हांडी करती जेहेतु प्रेसर कुकर जो मैंने कर तो 2टा ରୁ 3टा सीटी देवे देखो कि परफेक्ट अंडा सीझी जाइए आमर तापर अंडा मु खोल छड़े देवी देखिए कि प्रॉपर वे अंडा सीझी आम अंडा को देखिपारे बर्तमान गोटे पात्र को मुझे काढ़ी देती तो अंडा बहुत जोरे ताती तो बर्तमान मुझे कौन करी कि अंडा को ठंडा पानी शीतल देवी तापर अंडा खोल छड़े पानी टिके टैप जो बाहर देदे अंडाटा छड़िया को आपको बहुत सहज हम देखो मुझे आपको कही ना 2टा 3टा सीटी मारे अंडा देखो कि बढ़िया से सीझी जाइए। बर्तमान आम कड़े गरम कर तेल नहीं अंडा को भाजवा जो अंडा करेंगे एमती ना फुटे देवे कहीं जो आम अंडा तेल भाज भितर बढ़िया से भाजी जाइए मसला तरकारी आम दबा भी भितर बढ़िया से झोल तरकारीटा बढ़िया आकार देखो केमती बर्तमान फुटे दी अंडा फुटे सारापर जो आम अंडा तेल पके काले फुटो ढूकरी आप कौन टिके हल्का हलदी पकईली बेसी ना टिके हलदी पकई मारिनेट करदे देखो आप मारिनेट कर अंडा भाजिकी देखी जो अंडा मान जो मैंने कर बैचलर पिला से डरी जाते कारण अंडा फुटो आखिरे पड़ो कि मुझे आज यही सिस्टम को आज अंडा भाजवे जमा अंडा फुटवा ना कि आपको किसी क्षति करना देखो मारिनेट होगला आगे से सब मन रखे तेल प्रॉपर वे गरम ना आप भी पकड़े ना देखो मुझे हाई फ्लेम देनी मीडियम आंचर दी रोषे कर बर्तमान टे हल्का हल्का तेल तातिला टे हल्का हल्का देखो धुआं टे हल्का हल्का आसो तेल तातीगला तो आप अंडा भजा देखे केमी फाटो ना देखो पकईली आ गए पकईली देखो यही सिस्टम आप अंडा पकड़ भाजिकी आपको देखी अंडा जमा फाटबार चांसेस ही नहीं फाटो ही ना अंडा
ଏଠି ପିଠା ଗୁଡ଼ିକା ହଁ ମୋ ଭଳିଆ ମୂର୍ଖ ଯେଉଁମାନେ ଥିବେ ଓଦା କରିକିରି ଏଠି ପୁରେଇଲେ ତାହେଲେ ଯେହେତୁ ତେଲ ଗରମ ହେଇଥିବ ଟିକେ ଠୁଠୁ ହୁଏ। ତେଣୁ ଯେତେବେଳେ ଯେକୌଣସି ଜିନିଷ ତା ଭିତରେ ଭାଜିବେ ତାକୁ ଭଲସେ ଆପଣ ଶୁଖେଇଦେବେ। ଦେଖନ୍ତୁ ଆସ୍ତେ ଆସ୍ତେ ଘାଣ୍ଟି ଦେବେ। ଦେଖନ୍ତୁ ପ୍ରାୟ ଅଣ୍ଡା ଯେ ଲାଗିଯାଏ। ମୋ ଅଣ୍ଡା ଭାଜି ଟିକେ ବି ଲାଗିବ ବି ନାହିଁ, ପୁରା ବଢ଼ିଆ ସେ ଭାଜି ହେଇଯିବ, କିଛି ଅସୁବିଧା ହେବାର ନାହିଁ। ଆପଣ ବି ଏମିତି ଭାଜିପାରିବେ। ଦେଖିଲେ କେଉଁଠି ଫାଟିଲା ଅଣ୍ଡା କିଛି? ଅଣ୍ଡା ଜମା ଫାଟିବାର ଚାନ୍ସେସ୍ ହିଁ ନାହିଁ। ଦେଖନ୍ତୁ କେତେ ବଢ଼ିଆ ସୁନ୍ଦର ଭାବରେ ଅଣ୍ଡା ଆମର ଭାଜିଗଲା। କିଛି ଫୁଟୁଛି, ବଢ଼ିଆ ବଢ଼ିଆ ପିଲା ଭଳିଆ ଭାଜି ହେଇଯାଉଛି। ଆପଣ ସେ ମନେ ରଖିବା। ଦେଖନ୍ତୁ ଅଣ୍ଡା ତ ବର୍ତ୍ତମାନ ଭାଜି ହେଇଗଲାଣି, ଏଇଠି କେତେ ସୁନ୍ଦର ଭାଜି ଦେଖିପାରୁଥିବେ। ଟିକେ ହାଲକା ଏତିକି ଫୁଟଣ, ବେଶୀ ନାହିଁ, ଟିକେ ନାଗୁରୁ ଫୁଟଣ ପକାଇଲେ। କାହିଁ କହିଲେ ତା ଫ୍ଲେଭର୍ ଟିକେ ଭଲ ଆସିବ, ବାସ୍ନା ବି ବଢ଼ିଆ ଆସିବ ତରକାରୀର। ଫୁଟଣ ଟିକେ ଫୁଟିଗଲାଣି, ଟିକେ ପିଆଜ ଜାଳିଦେବା ହାଲକା ହେଇଯିବ। ପିଆଜ କିଛି ଅଳ୍ପ ଜାଳିବା ପାଇଁ ରଖିଥିଲି। ଦେଖନ୍ତୁ ପିଆଜ ବେଶୀ ସମୟ ଯିବନି, ପିଆଜ ଜାଳିଦେବା। ପିଆଜଟା ଜାରି ହେଇଗଲା। ବର୍ତ୍ତମାନ ଆମେ ଏଥିରେ ମସଲା, ବଟା ମସଲା ଦେଇଦେବା। ବର୍ତ୍ତମାନ ବଟା ମସଲା ଦେଇଦେବି। ବଟା ମସଲା ଦେଲା ପରେ ତାକୁ ଟିକେ ଆମେ ଘାଣ୍ଟି ଦେବା। କେତେ ସୁନ୍ଦର ଭାବରେ ଘାଣ୍ଟି ଯାଉଛି, କିଛି କଷ୍ଟ ନାହିଁ ଏଥିରେ। ଆପଣମାନେ ବି ଚାହିଁଲେ ଅଣ୍ଡା ରେସିପି ବନେଇ ପାରିବେ। ପ୍ରାୟ ଆମ ଭଳିଆ ବ୍ୟାଚଲର୍ ଯେଉଁମାନେ ଥାଆନ୍ତି ସେ ବେଶୀ, ମୋ ଜାଣିବା ଅବସ୍ଥାରେ ଅଣ୍ଡା ଉପରେ ଟିକେ ବେଶୀ ପ୍ରିଫର୍ ଦିଅନ୍ତି। ଆଉ ଟାଇମ୍ ହୁଏନି ନା, କେତେବେଳେ ସମସ୍ତେ କରିପାରିବେ ବଟ୍ ଟାଇମ୍ ହୁଏନି। ବ୍ୟାଚଲର୍ ଆମେ ଟୋକାଳିଆଙ୍କୁ ବେଶୀ ସେ ଅଣ୍ଡା ଉପରେ ବେଶୀ ପ୍ରିଫର୍ ରୁହନ୍ତି। ଟିକେ ମସଲା କିଛି ସମୟ ଘାଣ୍ଟି ସାରିଲା ପରେ ଆମେ ଟିକେ ହାଲକା ହଳଦୀ ପକାଇଦେବା। ବେଶୀ ନାହିଁ, ଆପଣ ବି ରେସିପି ବନେଇ ପାରିବେ। ଯେଉଁମାନେ ଜାଣିନାହାନ୍ତି ସେମାନଙ୍କ ପାଇଁ ସ୍ପେଶାଲ୍ ଏ ଭିଡ଼ିଓ। ଟିକେ ହଳଦୀ ପକାଇଦେଲି, ଦେଖନ୍ତୁ ହଳଦୀ ଟିକେ ପକାଇଦେଲି। ହଳଦୀ ପକାଇଦେଲା ପରେ ବି ଟିକେ ଘାଣ୍ଟି ଦେବେ ହାଲକା ହେଇକିରି। ଲଙ୍କା ଗୁଣ୍ଡ ପକାଇବି ନାହିଁ, କାହିଁକିନା ମୁଁ ଏଥିରେ ଲଙ୍କାଟା ବାଟି ଦେଇଛି। ଯେଉଁମାନେ ଲଙ୍କା ବାଟୁ ନାହାନ୍ତି, କଲରିଂ କରିବାକୁ ଚାହିଁବେ, ତାହେଲେ ଲଙ୍କା ଗୁଣ୍ଡ ବି ଆପଣ ପକାଇ ପାରିବେ। ଆଉ ଟିକେ ଏଥିରେ ଆପଣ ଚିକେନ୍ ମସଲା ବି ପକାଇ ପାରିବେ। ଚିକେନ୍ ମସଲା ପକାଇ ତା ଫ୍ଲେଭର୍ ବାସ୍ନା ବଢ଼ିଆ ଆସିବ। ଯଦି ଆପଣ ଧନିଆ ଗୁଣ୍ଡ ବି ଚାହିଁବେ, ଧନିଆ ଗୁଣ୍ଡ ବି ଏଥିରେ, ମୁଁ ତ ଆଣିପାରିନି, ଯଦି ଆପଣ ଚାହିଁବେ ଧନିଆ ଗୁଣ୍ଡ ଟିକେ ପକାଇବା ପାଇଁ, ଧନିଆ ଗୁଣ୍ଡ ବି ପକାଇ ପାରିବେ ଆପଣ। ଯେହେତୁ ଅଦା ରସୁଣ ପେଷ୍ଟ କରିଛି, ତ ଆପଣ 15ରୁ 20 ମିନିଟ୍ ଭିତରେ ମସଲା ଟିକେ କଷିବାକୁ ଚେଷ୍ଟା କରିବେ। କଷିବା ଦ୍ୱାରା ତା'ର ଫ୍ଲେଭର୍, ତରକାରୀ ଆମେ ଖାଇବା କଞ୍ଚା କଞ୍ଚା ଲାଗିବ, ଟିକେ ମସଲାଟା ବି କଷି ନହେଲା ଲାଗିବ। 15ରୁ 20 ମିନିଟ୍ କଷିଥିଲେ ସେ ପ୍ରପର୍ ୱେରେ ମସଲାଟା କଷି ହେଇଯାଇଥିବ। ମନେ ରଖନ୍ତୁ 15ରୁ 20 ମିନିଟ୍। ଆଉ ମସଲା ଟିକେ ଘାଣ୍ଟୁଥିବେ, ଛାଡ଼ି ଦେଇ ପଳେଇବେନି କୁଆଡ଼େ। ମସଲାଟା ଘାଣ୍ଟିଲେ ଟେଷ୍ଟଟା ଭଲ ଆସିବ। ନ ଘାଣ୍ଟିଲେ ମସଲା ଲାଗିଯିବ, ଲାଗିବା ଦ୍ୱାରା ତରକାରୀଟା ଟେଷ୍ଟ ଲାଗିବନି, ଟିକେ ପିତୁଳିଆ ପିତୁଳିଆ ଲାଗିବ। ଯେଉଁ ସିଝା ହେଇଥିବା ଆଳୁକୁ ବର୍ତ୍ତମାନ ଏଇ ସାଇଜ୍ରେ ମୁଁ କାଟି ଦେଇଛି। ସବୁ ମନେ ରଖିବେ, ଆଳୁଟା ଯେତେବେଳେ ତରକାରୀ କରିବେ ଏଇ ସାଇଜ୍ରେ କାଟିବାକୁ ଚେଷ୍ଟା କରିବେ। ଅଣ୍ଡା ପାଇଁ ସ୍ପେଶାଲ୍, ନା କି ସବୁ ତରକାରୀ ପାଇଁ ଛୋଟ ଛୋଟ କରିକି କାଟି ଦେଇଥିବେ। ବର୍ତ୍ତମାନ ମସଲା ତ ହେଇଗଲାଣି, ସେଥିରେ ଏଇ ଯେଉଁ କଟା ହେଇଥିବା ଆଳୁକୁ ପକାଇକି ତାକୁ ଘାଣ୍ଟିଦେବା। ଆଉ ଏଥିରେ ଲୁଣ ଟିକେ ପକାଇଦେବା। ଆପଣ ଯେତିକି ଲୁଣ ଖାଇବେ ସେ ଅନୁସାରେ ପକାଇବେ। ଆଉ ଆଳୁ ପକାଇ ସାରିଲା ପରେ 5 ମିନିଟ୍ କଷିଦେବା। ଆଳୁଟା କଷିଗଲା ପରେ 3-4 ମିନିଟ୍ ଭିତରେ ତାପରେ ଅଣ୍ଡା ପକାଇଦେବା। ଅଣ୍ଡା ବେଶୀ ସମୟ ନାହିଁ, 1 ମିନିଟ୍ ଖଣ୍ଡେ କଷିଦେବା। 1 ମିନିଟ୍ ହାଲକା ହେଇକିରି। ଅଣ୍ଡା ବର୍ତ୍ତମାନ କଷି ହେଇଗଲା। ସେଥିରେ ଆମେ ଆବଶ୍ୟକ ଅନୁସାରେ ପାଣି ଦେଇଦେବା। ଆପଣ ଯେତିକି ଖାଇବେ ସେତିକି ପାଣି ଦେବେ। ପାଣି ଦେଇ ତାକୁ ଟିକେ ଘାଣ୍ଟି ଦେବା। ତାପରକୁ ଫୁଟିବା ପାଇଁ ଛାଡ଼ିଦେବା।
ଦେଖନ୍ତୁ ତରକାରୀ ବର୍ତ୍ତମାନ ବଢ଼ିଆ ସେ ଫୁଟି ଆସିଲେ, ଫୁଟିଗଲାଣି ବି। ଫୁଟିଗଲା ପରେ ଆପଣ ହାଲକା ଗରମ ମସଲା ଦେଇଦେବେ। ଆପଣଙ୍କୁ ମୋର ଏ ଅଣ୍ଡା ତରକାରୀ ରେସିପି, ଅଣ୍ଡା କରି ରେସିପି ଯଦି ଭଲ ଲାଗିଛି ଆପଣଙ୍କୁ, ତାହେଲେ ମୋର ଦେବ ଚ୍ୟାନେଲ୍ ରେସିପି ଆଣ୍ଡ ବ୍ଲଗ୍ସକୁ ପ୍ଲିଜ୍ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବାକୁ ଭୁଲନ୍ତୁ ନାହିଁ। ଯଦି ଆପଣ ଲାଇକ୍ ସେୟାର ସବସ୍କ୍ରାଇବ୍ କରୁଛନ୍ତି, ତ ଆଗକୁ ମୁଁ ଆହୁରି ବଢ଼ିଆ ବଢ଼ିଆ ଭିଡ଼ିଓ କରିକି ଛାଡ଼ିବା ପାଇଁ ମୋଟିଭେଟ୍ ହେବି। ତ ପ୍ଲିଜ୍ ଆପଣ ଦୟାକରି ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଭୁଲିବେ ନାହିଁ।